ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ، ܩܦܠܐܘܢ ܕ4. ܒܘܬ ܕܐܗܐ ܡܘܕܝ ܐܡܪܚ ܒܘܬ ܒܒܢ ܐܒܪܗܡ؟ ܕܐܟܝ ܦܝܫܠܗ ܡܘܫܟܚܐ ܓܘ ܐܗܐ ܐܗܘܠ ܟܝܢܝܬܐ؟ ܣܒܒ ܐܢ ܐܒܪܗܡ ܦܝܫܐ ܝܗܘܐ ܡܘܟܫܛܐ ܒܦܘܠܚܢ̈ܐ، ܟܐ ܡܨܐ ܗܘܐ ܥܒܕ ܗܘܐ ܫܘܒܗܪܐ، ܐܝܢܐ ܠܐ ܩܡ ܐܠܗܐ. ܣܒܒ ܡܘܕܝ ܝܠܗ ܒܐܡܪܐ ܟܬܒܐ؟ ܗܘܡܢܗ ܐܒܪܗܡ ܒܐܠܗܐ ܘܦܝܫܠܗ ܚܘܫܒܢܬܐ ܐܠܗ ܠܙܕܝܩܘܬܐ. ܐܝܢܐ ܐܝܡܢ ܕܚܕ ܐܢܫܐ ܦܠܚ ܒܦܘܪܥܢܗ، ܠܐ ܦܐܫ ܚܘܫܒܢܐ ܐܠܗ ܐܝܟ ܚܕܐ ܡܘܗܒܬܐ، ܐܠܐ ܐܝܟ ܚܕ ܦܘܪܥܢܐ. ܗܘ ܕܠܐ ܦܠܚ ܐܝܢܐ ܗܡܢ ܒܐܠܗܐ ܕܟܐ ܡܟܫܛ ܠܥܘܠ̈ܐ، ܗܝܡܢܘܬܗ ܚܘܫܒܢܬܐ ܝܠܗ ܐܠܗ ܠܙܕܝܩܘܬܐ. ܐܘܦ ܕܘܝܕ ܐܡܝܪܗ ܗܕܟܐ ܡܢܕܝ ܐܝܡܢ ܗܘܡܙܡ ܠܗ ܒܘܬ ܛܘܒܐ ܕܗܘ ܐܢܫܐ ܕܐܠܗܐ ܟܐ ܚܫܒܢ ܐܠܗ ܙܕܝܩܘܬܐ ܕܠܐ ܦܘܠܚܢ̈ܐ. ܐܡܝܪܗ: ܛܘܒܐ ܠܐܢܝ ܕܥܘܠܝܗܝ ܦܝܫܠܗ ܦܘܚܠܐ ܐܠܝܗܝ، ܘܦܝܫܠܗܘܢ ܡܘܟܣܐ ܚܛܝܬܝܗܝ. ܛܘܒܐ ܠܐܢܫܐ ܕܡܪܝܐ ܠܐ ܚܫܒܢ ܐܠܗ ܚܛܝܬܗ. ܐܗܐ ܛܘܒܐ ܝܠܗ ܐܚܟܝ ܠܐܢܫ̈ܐ ܕܓܙܝܪ̈ܐ ܝܢܐ، ܝܢ ܐܘܦ ܠܐܢܫ̈ܐ ܕܠܐ ܝܢܐ ܓܙܝܪ̈ܐ؟ ܐܡܝܪܢ ܕܗܝܡܢܘܬܐ ܕܐܒܪܗܡ ܦܝܫܠܗ ܚܘܫܒܢܬܐ ܐܠܗ ܠܙܕܝܩܘܬܐ. ܕܐܟܝ ܦܝܫܠܗ ܚܘܫܒܢܬܐ ܐܠܗ ܠܙܕܝܩܘܬܐ؟ ܡܢ ܩܕܡ ܦܝܫܠܗ ܓܙܝܪܐ، ܝܢ ܡܢ ܒܬܪ ܕܦܝܫܠܗ ܓܙܝܪܐ؟ ܠܐ ܡܢ ܒܬܪ ܕܦܝܫܠܗ ܓܙܝܪܐ، ܐܠܐ ܡܢ ܩܕܡ ܕܦܝܫܠܗ ܓܙܝܪܐ. ܘܩܘܒܠ ܠܗ ܢܝܫܢܩܐ ܕܝܠܗ ܓܙܘܪܬܐ، ܚܬܡܐ ܕܙܕܝܩܘܬܐ، ܕܐܝܬ ܗܘܐ ܠܗ ܒܗܝܡܢܘܬܐ ܡܢ ܩܕܡ ܕܦܐܫ ܗܘܐ ܓܙܝܪܐ. ܗܕܟܐ ܐܒܪܗܡ ܝܠܗ ܒܒܐ ܕܟܠܝܗܝ ܐܢܝ ܕܗܡܢܝ، ܐܘܦ ܐܢ ܕܠܐ ܝܢܐ ܓܙܝܪ̈ܐ، ܕܦܝܫܐ ܚܘܫܒܢܬܐ ܐܠܝܗܝ ܙܕܝܩܘܬܐ. ܘܝܠܗ ܐܘܦ ܒܒܐ ܕܐܢܝ ܕܝܢܐ ܓܙܝܪ̈ܐ، ܠܐ ܐܚܟܝ ܕܝܢܐ ܓܙܝܪ̈ܐ، ܐܠܐ ܬܒܥܢ̈ܐ ܝܢܐ ܠܗܝܡܢܘܬܐ ܕܐܟܝ ܕܐܒܪܗܡ ܬܒܥ ܠܗ ܡܢ ܩܕܡ ܕܦܐܫ ܗܘܐ ܓܙܝܪܐ. ܣܒܒ ܠܐ ܝܗܘܐ ܒܝܕ ܢܡܘܣܐ ܕܗܘܐ ܠܗ ܩܘܠܐ ܠܐܒܪܗܡ، ܝܢ ܒܢܘܢܝܗܝ ܕܗܘ ܒܬ ܗܘܐ ܝܪܘܬܐ ܕܥܠܡܐ، ܐܠܐ ܒܝܕ ܙܕܝܩܘܬܐ ܕܗܝܡܢܘܬܐ. ܣܒܒ ܐܢ ܐܢܝ ܕܚܝܝ ܒܢܡܘܣܐ ܗܘܝ ܝܪ̈ܘܬܐ، ܗܝܡܢܘܬܐ ܒܛܠܬܐ ܝܠܗ، ܘܩܘܠܐ ܠܝܬ ܠܗ ܦܝܕܐ. ܣܒܒ ܢܡܘܣܐ ܟܐ ܡܝܬܐ ܟܪܒܐ، ܘܐܝܟܐ ܕܠܝܬ ܢܡܘܣܐ، ܠܝܬ ܐܘܦ ܫܡܛܬܐ ܕܢܡܘܣܐ. ܒܘܬ ܕܐܗܐ، ܩܘܠܐ ܟܐ ܐܬܐ ܒܝܕ ܗܝܡܢܘܬܐ، ܩܕ ܗܘܐ ܒܝܕ ܫܦܩܬ، ܘܦܐܫ ܡܘܩܘܝܐ ܠܟܠܝܗܝ ܒܢܘܢ̈ܐ ܕܐܒܪܗܡ، ܠܐ ܐܚܟܝ ܠܐܢܝ ܕܝܢܐ ܬܒܥܢ̈ܐ ܕܢܡܘܣܐ، ܐܠܐ ܐܘܦ ܠܐܢܝ ܕܝܢܐ ܫܪܝܟܐ ܒܗܝܡܢܘܬܐ ܕܐܒܪܗܡ، ܗܘ ܕܝܠܗ ܒܒܐ ܕܟܠܢ. ܕܐܟܝ ܕܝܠܗ ܟܬܝܒܐ: ܥܒܕ ܠܝ ܐܠܘܟ ܒܒܐ ܠܪܒܐ ܐܡܘܬ̈ܐ. ܐܒܪܗܡ ܒܒܢ ܝܠܗ ܩܡ ܐܠܗܐ، ܗܘ ܕܒܝܗ ܗܘܡܢܗ، ܐܠܗܐ ܕܟܐ ܡܚܐ ܡܝ̈ܬܐ، ܘܩܪܐ ܡܢܕܝܢ̈ܐ ܕܠܝܬ ܐܢ ܕܐܝܬ. ܕܪܩܘܒܠ ܕܗܝܒܝ، ܐܒܪܗܡ ܒܗܝܒܝ ܗܘܡܢܗ، ܘܗܘܐ ܠܗ ܒܒܐ ܠܪܒܐ ܐܡܘܬ̈ܐ، ܐܝܟ ܕܦܝܫܐ ܝܗܘܐ ܐܡܝܪܐ: ܗܕܟܐ ܒܬ ܗܘܐ ܙܪܥܘܟ. ܠܐ ܦܝܫܠܗ ܙܒܘܢ ܒܗܝܡܢܘܬܗ، ܟܕ ܒܝܕܥܝܐ ܝܗܘܐ ܕܦܓܪܗ ܐܝܟ ܡܝܬܐ ܝܗܘܐ، ܣܒܒ ܐܝܟ 100 ܫܢ̈ܐ ܝܗܘܐ، ܐܘܦ ܡܪܒܥܐ ܕܣܪܐ ܡܝܬܐ ܝܗܘܐ. ܒܟܠܗ ܐܗܐ، ܒܘܬ ܩܘܠܐ ܕܐܠܗܐ ܠܐ ܦܝܫܠܗ ܦܠܝܐ ܒܠܐ ܗܝܡܢܘܬܐ، ܐܠܐ ܚܘܠܢܗ ܒܗܝܡܢܘܬܐ ܒܝܗܒܐ ܬܫܒܘܚܬܐ ܠܐܠܗܐ. ܗܘܡܢܗ ܕܐܠܗܐ ܡܨܐ ܗܘܐ ܠܬܡܘܡܐ ܩܘܠܐ ܕܥܒܕ ܠܗ ܥܡܗ. ܒܘܬ ܕܐܗܐ ܦܝܫܠܗ ܚܘܫܒܢܬܐ ܐܠܗ ܠܙܕܝܩܘܬܐ. ܠܐ ܝܗܘܐ ܐܚܟܝ ܒܘܬ ܚܛܪ ܕܝܗ ܕܦܝܫܠܗ ܐܡܝܪܬܐ ܐܗܐ، ܐܠܐ ܐܘܦ ܒܘܬ ܕܝܢ ܕܐܠܗܐ ܚܫܒܢܢ ܙܕܝܩ̈ܐ، ܐܚܢܢ ܕܗܡܘܢܐ ܝܘܚ ܒܐܠܗܐ، ܗܘ ܕܡܘܩܡ ܠܗ ܠܡܪܢ ܝܫܘܥ ܡܫܝܚܐ ܡܢ ܓܘ ܡܝ̈ܬܐ، ܗܘ ܕܦܝܫܠܗ ܣܘܦܝܐ ܠܡܘܬܐ ܒܘܬ ܓܢܗܢ، ܘܡܘܩܡܐ ܒܘܬ ܡܟܫܛܢ.